ມື້ນີ້ເປັນມື້ສັນວັນດີພີ່ນ້ອງ, ຍາຍເຈ້ຍກໍໄປເອົາຍອດອ້ອຍທີ່ປູກໄວ້ຕົວມາແກງສູ່ຜົວກິນ. ຜົວວ່າ ນ້ອງ ມັນຕ້ອງມີໄຂ່ມົດແດງໃສ່ພ້ອມເດ້ວ່າຊັ້ນ. ເປີຍ ຄຸນສາມີເອົາມາກໍມາປອກໃສ່ໝາກອຶນຳແດ່ພີ່ນ້ອງເອີຍ. ແກງໜໍ່ໄມ້ຖົງພີ່ນ້ອງ, ແກງໜໍ່ໄມ້ຖົງກັບແກງຍອດອ້ອຍ ເອົາມາຕົ້ມຊະກ່ອນເດີ ເປັນຫຍັງພີ່ນ້ອງ. ຕົ້ມເຢັນນ້ຳເຫືອກນ້ຳຂາວນ້ຳຫຶ່ນມັນຖິ້ມກ່ອນ. ແຕ່ວ່າຍອດອ້ອຍນີ້ເຮັດຈັ່ງໃດ ເຮັດຈັ່ງຍອດອ້ອຍກໍເອົາມາຕົ້ມຄືກັນ, ຕົ້ມເລີຍ ເຫັນບໍ່? ຕົ້ມແລ້ວມັນຈະໄປແກງ ຕົ້ມໜໍ່ໄມ້ດີໆ, ຕົ້ມນ້ຳຫຶ່ນມັນອອກໄປເຢັນນ້ຳຖິ້ມພີ່ນ້ອງ. ເອົາມາທຸບດີໆ ແລ້ວກໍມາແກງ ເພາະວ່າຍອດອ້ອຍມັນໜ້ອຍພີ່ນ້ອງ, ຍາຍເຈ້ຍກໍເລີຍແກງໃສ່ນ້ຳປັ່ນນ້ຳເຂົ້າເບີສີຂຸ້ນໆແດ່, ໃສ່ໝາກອຶລົງໄປ ໃສ່ເຫັດລົງໄປ ໃສ່ຢ່າງລະໜ້ອຍຫັ້ນນະພີ່ນ້ອງ. ບາດນີ້ແກງໄປແກງແມ່ຈັ່ງໃດຍັງໄດ້ໝໍ້ໜຶ່ງເອົາໂລດພີ່ນ້ອງ. ຂອບຢ້ານບໍ່ອີ່ມເດ້ນະ, ແກງໄປແກງມາ ບາດສຸດທ້າຍ ວ້າຍ ກໍໄປແຍ່ໄຂ່ມົດແດງດ້ວຍ, ຜົວວ່າໃສ່ໄຂ່ມົດແດງນຳ ໃສ່ຜັກຫວານ ໃສ່ຜັກຄະ ໃສ່ໄຂ່ມົດແດງ. ໂອ້ຍ ມີແຕ່ແນວໃສ່ພີ່ນ້ອງ, ແຕ່ວ່າແກງອອກມາແລ້ວແຊບແຊບ, ຍຳໄຂ່ມົດແດງແປະເປາະເປາະອັນນັ້ນ.